ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܕܥܒܕܚ ܚܕ meditation ܝܢ ܚܕ ܬܐܘܪܝܐ ܓܘ ܚܝܘܬܐ ܕܟܗܢܘܬܐ ܕܐܕܝܘܡ ܕܝܘܚ ܒܚܙܝܐ. ܐܝܢܐ ܡܢ ܩܕܡ ܕܥܒܪܚ ܓܘ ܕܐܗܐ subject، ܡܕܥܚ ܟܗܢܘܬܐ ܡܘܕܝ ܝܠܗ. ܡܪܝ ܥܒܕܝܫܘܥ ܨܘܒܐ، ܐܝܟ ܕܝܠܗ ܗܡܙܘܡܐ ܒܣ ܟܗܢܘܬܐ، ܕܝܠܗ ܚܕ ܡܢ ܐܒܗ̈ܬܐ ܕܥܕܬܐ، ܒܐܡܪܐ ܝܠܗ ܟܗܢܘܬܐ ܝܠܗ ܚܠܡܬܟܪܘܬܐ ܕܡܨܥܝܘܬܐ ܒܝܠ ܐܠܗܐ ܘܒܪܢܫܐ. ܩܡܘ ܝܐ ܡܪܝ ܥܒܕܝܫܘܥ؟ ܒܐܡܪܐ ܣܒܒ ܒܪܢܫܐ ܝܠܗ ܚܠܛܢܐ ܘܝܢܦܠ ܓܘ ܚܠܛܐ، so ܣܢܝܩܐ ܝܢܐ ܠܐܣܝܐ ܪܘܚܢܝܐ، ܝܥܢܝ ܕܘܟܬܘܪܐ ܪܘܚܢܝܐ. So ܦܘܪܡܝ ܠܢ ܗܕܝܐ ܝܠܗ ܚܠܡܬܟܪܘܬܐ ܕܡܨܥܝܘܬܐ، ܝܥܢܝ mediator، ܝܥܢܝ وسيط بين المسيح والناس. ܘܚܪܬܐ ܐܝܢܐ ܕܘܟܬܘܪܐ ܪܘܚܢܝܐ، ܓܪܓ ܝܕܥܝ ܕܐܟܝ ܒܣܡܝ ܓܢܬ̈ܐ. ܐܝܢܐ ܟܗܢܘܬܐ ܕܡܪܢ، ܗܘ ܕܝܠܗ ܪܒ ܟܘܡܪ̈ܐ، ܗܘ ܕܒܒܐ ܒܐܡܪܐ، ܡܝ ܝܠܗ ܒܒܐ ܘܐܡܝܪܗ ܐܢܬ ܝܘܬ ܪܒ ܟܘܡܪܐ ܠܥܠܡ ܒܕܡܘܬܐ ܕܡܠܟܝܙܕܩ. ܝܥܢܝ ܟܗܢܘܬܐ ܕܡܪܢ ܠܐ ܦܝܫܠܗ ܩܘܒܠܬܐ ܡܢ ܟܗܢܘܬܐ ܐܗܪܘܢܝܬܐ ܐܝܟ ܕܫܡܝܥܐ ܠܗ ܡܘܟܪܙܐ ܠܗ ܚܕܟܡܐ. ܩܘܒܠܐ ܠܗ ܡܢ ܡܪܝ ܝܘܚܢܢ ܡܥܡܕܢܐ. ܐܝ ܝܠܗ ܚܕ ܡܢܕܝ ܟܦܘܪܝܐ، ܣܒܒ ܒܒܐ ܡܝ ܝܠܗ ܕܐܢܬ ܟܘܡܪܐ ܝܘܬ ܒܡܘܡܝܬܐ، ܐܝܟ ܕܝܠܗ ܡܚܙܘܝܐ ܡܪܝ ܦܘܠܘܣ ܓܘ ܐܓܪܬܐ ܕܥܒܪ̈ܝܐ، ܕܝܠܗ ܗܡܙܘܡܐ ܥܠ ܟܗܢܘܬܐ ܕܡܪܢ ܘܥܠ ܟܗܢܘܬܐ ܐܗܪܘܢܝܬܐ، ܕܝܢܐ ܬܪܝ ܬܦܘܬ ܡܢܕܝ. ܟܗܢܘܬܐ ܕܡܪܢ ܝܠܗ ܟܗܢܘܬܐ ܪܘܚܢܝܬܐ، ܘܟܗܢܘܬܐ ܕܡܪܢ ܐܬܝܬܐ ܝܠܗ ܒܐܘܪܚܐ ܕܡܘܡܝܬܐ ܕܒܒܐ، ܗܘ ܕܐܡܝܪܗ ܐܢܬ ܝܘܬ ܟܘܡܪܐ، ܐܢܬ ܝܘܬ ܟܘܡܪܐ ܠܥܠܡ، ܐܢܬ ܝܘܬ ܟܗܢܐ ܗܠ ܐܒܕ ܒܕܡܝܘܬܐ ܕܡܠܟܝܙܕܩ. ܡܬܝܬܐ ܕܐܝܕܐ ܕܡܪܝ ܝܘܚܢܢ ܥܠ ܡܪܢ، ܡܪܝ ܝܘܚܢܢ ܒܪ ܙܘܥܒܝ، ܚܕ ܡܢ ܕܝܪ̈ܝܐ ܕܥܕܬܐ ܕܕܘܪ 12، ܦܫܘܩܐ ܝܠܗ ܡܢܕܝ، ܒܐܡܪܐ ܡܪܢ ܠܐ ܐܬܐ ܠܗ ܕܩܒܠ ܟܗܢܘܬܐ ܡܢ ܡܪܝ ܝܘܚܢܢ، ܐܠܐ ܐܬܐ ܠܗ ܕܫܩܠ ܠܗ ܟܗܢܘܬܐ ܐܗܪܘܢܝܬܐ ܕܝܗܘܐ ܛܘܦܣܐ ܘܫܪܪܗ ܒܝܗ، ܕܝܕܥ ܐܢܐ ܝܘܢ ܗܘ ܟܗܢܐ ܫܪܝܪܐ ܕܝܗܘܐ ܐܢܝ ܓܘ ܥܬܝܩܬܐ ܝܗܘܐ ܛܘܦܣܐ، ܘܡܪܢ ܝܠܗ ܗܘ ܫܪܝܪܐ. ܠܐ ܝܗܘܐ ܕܩܒܠ ܗܘܐ ܟܗܢܘܬܐ ܡܢ ܡܪܢ. ܘܡܪܝ ܝܘܚܢܢ، by the law of Moses، ܝܥܢܝ ܒܘܬ ܢܡܘܣܐ ܕܡܘܫܐ، ܠܐ ܡܨܝ ܗܘܐ ܫܒܛܐ ܕܠܘܝ ܕܡܬܒ ܗܘܐ ܐܝܕܐ ܕܟܗܢܘܬܐ ܥܠ ܚܕ ܫܒܛܐ ܐܚܪܢܐ ܕܝܗܘܐ ܡܢ ܫܒܛܐ ܕܝܗܘܕܐ، ܓܪܓ ܗܘܐ ܡܢ ܫܒܛܐ ܕܠܘܝ. So ܠܐܟܐ ܡܚܙܝܐ ܡܪܢ ܠܐ ܩܘܒܠ ܟܗܢܘܬܐ ܡܢ ܡܪܝ ܝܘܚܢܢ، ܐܠܐ ܐܬܐ ܠܗ ܡܬܝܬܐ ܕܐܝܕ ܡܪܝ ܝܘܚܢܢ ܥܠ ܡܪܢ ܝܗܘܐ ܫܩܠܬܐ ܕܟܗܢܘܬܐ ܐܗܪܘܢܝܬܐ ܡܢܗ، ܦܪܩܐ ܝܠܗ ܟܗܢܘܬܐ ܡܢ ܓܘ ܒܢܝ̈ ܝܣܪܝܠ، ܘܫܪܘܪܐ ܝܠܗ ܓܘ ܟܗܢܘܬܐ ܪܘܚܢܝܬܐ، ܗܘ ܕܝܠܗ ܡܪܢ ܕܒܚܐ ܘܟܗܢܐ at the same time. ܘܐܝܢ ܟܗܢܘܬܐ ܦܝܫܠܗ ܝܗܒܠܬܐ ܩܐܠܢ ܗܠ ܐܕܝܘܡ ܝܘܡܐ. ܐܝܢܐ ܟܗܢܘܬܐ ܕܒܚܙܝܐ ܝܘܚ ܐܕܝܘܡ ܝܘܡܐ، ܕܝܠܗ ܥܒܪܐ ܓܘ ܪܒܐ ܐܗܘܠܬ̈ܐ، ܐܚܘܢܘ̈ܬܝ، ܐܚܢܢ ܟܠ ܟܗܢ̈ܐ ܒܥܝܚ ܠܗܘܢ، ܒܣ ܝܠܗ ܚܕ ܕܘܪܫܐ ܘܝܠܗ ܚܕ ܡܪܫܬܐ at the same time، ܫܩܠܬܐ ܘܝܗܒܠܬܐ، ܘܩܐ ܚܩܪܐ ܕܡܪܢ ܝܠܗ ܦܠܚܐ. ܡܢ ܗܕܟܐ ܒܘܬ ܟܗܢܘܬܐ ܡܐܝܟܐ ܐܬܝܐ، ܗܕܟܐ ܐܡܝܪܗ ܡܪܢ. ܐܝܓܗ ܕܡܪܢ ܐܡܝܪܗ ܩܐ ܬܠܡܝ̈ܕܐ، ܐܢܐ ܩܡ ܓܒܢܘܟܘܢ ܘܩܡ ܡܩܝܡܢܘܟܘܢ ܕܐܙܠܝܬܘܢ ܘܡܝܬܝܬܘܢ ܛܥܘܢܝܬ̈ܐ ܪܒܐ، ܘܟܠ ܡܢܕܝ ܕܛܠܒܝܬܘܢ ܒܫܡܝ ܒܒܐ ܒܬ ܝܗܒܠ ܠܘܟܘܢ. ܝܘܚܢܢ 15. ܡܕܘܥܐ ܝܠܗ ܠܐܟܐ ܠܟܗܢܘܬܐ ܫܪܝܪܬܐ، ܝܠܗ ܩܕܡܝܬܐ ܩܪܝܬܐ ܡܢ ܡܫܝܚܐ ܓܢܗ. ܐܝܟ ܕܗܘ ܕܓܘܒܝ ܠܗ ܠܫܠܝܚ̈ܐ، ܗܕܟ ܐܘܦ ܙܐ ܓܘܒܝ ܠܗ ܠܟܗܢ̈ܐ. ܡܪܢ ܝܗܒܠ ܠܗ ܬܪܝ ܡܢܕܝܢ̈ܐ، ܘܩܕܡܝܐ ܕܐܙܠ ܗܘ ܟܗܢܐ ܩܕܡܝܬܐ ܘܐܬܐ ܒܛܥܘܢܝܬ̈ܐ ܪܒܐ ܘܟܠܐ ܛܥܘܢܝܬ̈ܐ ܠܐܒܕ. ܘܡܢܕܝ ܬܪܝ، ܗܘܐ ܚܫܝܚܐ ܥܠ ܕܪܓܐ ܕܟܗܢܘܬܐ ܒܫܦܩܬ ܐܝ ܕܡܓܒܝܐ، ܫܦܩܬ ܩܕܝܫܬܐ ܕܐܬܝܐ ܡܢ ܩܕܝܫܐ. ܗܘ ܦܝܫܐ ܝܗܒܠܬܐ ܩܐܠܗ ܡܢ ܒܒܐ، ܘܟܠ ܡܢܕܝ ܛܠܒ ܒܫܡܐ ܕܡܫܝܚܐ، ܘܟܠ ܡܢܕܝ ܕܝܠܗ ܛܒܐ ܘܩܐ ܦܘܪܩܢܐ ܕܓܢܬ̈ܐ ܘܒܘܬ ܚܛܪ ܕܥܕܬܐ ܘܛܝܦܐ ܩܕܝܫܐ ܦܐܫ ܝܗܒܐ. ܗܕܟܐ ܓܪܓ ܝܕܥ ܟܗܢܐ ܐܗܐ ܫܦܩܬ ܦܝܫܬܐ ܝܠܗ ܝܗܒܠܬܐ ܩܐܠܗ. ܠܐ ܝܠܗ ܕܝܠܗ ܚܫܝܚܐ ܒܓܢܗ، ܐܠܐ ܝܠܗ ܕܝܢܢܐ ܠܕܗܝ ܫܦܩܬ. ܝܠܗ ܐܠܐ ܘܟܝܠܐ، ܡܨܚ ܐܡܪܚ، ܝܥܢܝ ܒܬ ܡܕܥܪ ܩܐ ܡܪܗ ܟܠ ܡܢܕܝ ܕܫܩܠ ܠܗ ܚܕ ܝܘܡܐ ܘܒܪܝܫܗ ܛܥܘܢܝܬ̈ܐ. ܣܒܒ ܫܩܠ ܠܗ ܚܘܪܝ، ܓܪܓ ܝܗܒܠ ܚܘܪܝ. ܟܠ ܡܢܕܝ ܩܐ ܡܗܘܡܢ̈ܐ، ܩܐ ܦܘܪܩܢܐ ܕܓܢܬ̈ܐ. ܡܢ ܗܕܟܐ ܒܐܡܪܐ ܝܠܗ ܝܘܚܢܢ ܦܘܡܐ ܕܕܗܒܐ، ܟܗܢܐ ܝܠܗ ܕܝܢܢܐ ܒܫܦܩܬ ܩܐ ܡܗܘܡܢ̈ܐ. ܐܝܓܗ ܕܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܪܫ ܟܗܢ̈ܐ، ܪܒ ܟܘܡܪ̈ܐ، ܝܗܒܠ ܠܗ ܐܗܐ ܫܦܩܬ ܩܐ ܕܐܗܐ ܟܗܢܐ ܘܩܡ ܓܒܝ ܠܗ، ܕܐܬ ܝܘܡܐ ܓܪܓ ܝܗܒܠ ܓܘܘܒ. ܘܛܥܘܢܬܐ ܕܗܝ ܟܗܢܘܬܐ، ܡܘܙܝܕܐ ܝܠܗ ܓܢܬ̈ܐ ܝܢ ܡܘܒܨܪܐ ܝܠܗ ܓܢܬ̈ܐ. ܩܘܪܒܢܐ ܝܠܗ ܐܢܫܐ ܠܡܫܝܚܐ، ܝܢ ܡܘܪܚܩܐ ܝܠܗ ܐܢܫܐ ܡܢ ܡܫܝܚܐ. ܡܘܟܪܒܐ ܝܠܗ ܐܢܫܐ ܥܠ ܡܢܕܝܢ̈ܐ ܕܥܠܡܐ ܒܛܝܠܐ، ܝܢ ܒܢܝܐ ܝܠܗ ܡܗܘܡܢܐ ܡܚܓܘܕܐ ܘܓܘܫܡܐ ܕܡܫܝܚܐ. ܐܢܝ ܟܠܗ ܦܝܫܝ ܛܠܝܒܐ ܡܢܗ. ܡܢ ܗܕܟܐ ܒܐܡܪܐ ܝܠܗ ܟܬܒܐ، ܐܗܐ ܕܪܓܐ ܗܝܟ ܚܕ ܠܐ ܫܩܠ ܠܗ ܡܢ ܓܢܗ، ܐܠܐ ܡܕܘܥܐ ܝܠܗ ܓܘ ܥܒܪ̈ܝܐ 5، ܗܘ ܕܝܠܗ ܩܪܝܐ ܡܢ ܐܠܗܐ، ܡܐܟ ܐܗܪܘܢ ܕܝܗܘܐ ܐܚܘܢܐ ܕܡܘܫܐ ܦܝܫ ܠܗ ܩܪܝܐ ܡܢ ܐܠܗܐ. ܘܐܗܐ ܟܗܢܐ ܓܪܓ ܗܘܐ ܗܙܪ ܘܕܡܐ ܠܡܪܐ ܒܟܠ ܡܢܕܝ. ܣܒܒ ܡܪܢ ܐܡܝܪܗ ܨܦܝܝ ܝܠܗ ܕܬܠܡܝܕܐ ܗܘܐ ܐܝܟ ܪܒܝܗ ܘܪܝܓܐ ܐܝܟ ܡܪܗ. ܣܢܝܩܬܐ ܝܠܗ ܕܕܡܐ ܠܡܪܐ ܒܟܠ ܡܢܕܝ، ܡܟܝܟܘܬܐ ܘܢܝܚܘܬܐ، ܘܠܐ ܗܘܐ ܒܨܘܪܐ ܕܝܘܠܦܢܐ ܕܠܐ ܢܦܠ ܒܓܚܟܐ ܘܡܣܚܪܐ ܕܣܛܢܐ. ܡܢ ܣܒܒ ܡܢܕܝܢ̈ܐ ܕܝܠܗ ܡܠܘܦܗ ܕܠܐ ܝܠܗ ܚܡܝ ܠܐ ܡܢ ܟܬܒܐ ܩܕܝܫܐ ܘܠܐ ܡܢ ܐܒܗ̈ܬܐ. ܐܢ ܝܘܬ ܐܢܬ ܟܗܢܐ ܕܥܕܬܐ ܫܠܝܚܝܬܐ ܒܓܫܩܬ ܠܐܒܗ̈ܬܘܟ، ܠܐ ܡܝܬ ܟܬܒܐ ܕܢܘܟܪ̈ܝܐ ܘܓܫܩܬ ܡܐܝܟܐ ܝܘܬ ܒܝܠܦܐ ܘܡܘܕܝ. ܣܒܒ ܐܠܐ ܥܒܕ ܠܘܟ ܐܗܐ ܒܬ ܢܦܠܬ ܒܗܪܛܝܩܘܬܐ، ܐܝܟ ܕܢܦܠ ܠܗܘܢ ܪܒܐ ܓܘ ܕܪ̈ܐ ܘܕܪ̈ܐ ܓܘ ܬܫܥܝܬܐ ܕܥܕܬܐ. ܣܒܒ ܦܠܛ ܠܗܘܢ ܡܢ ܡܠܦܢܘܬܐ ܕܟܬܒܐ ܩܕܝܫܐ ܘܕܐܒܗ̈ܬܐ، ܘܪܡ ܠܗܘܢ ܒܚܝܠܐ، ܡܢ ܗܕܟܐ ܦܝܫ ܠܗܘܢ ܡܘܡܟܚܐ. ܡܢܕܝ ܗܘ ܒܘܫ ܐܢܢܩܝܐ، ܕܛܥܢܬ ܙܩܝܦܐ ܕܡܪܘܟ ܘܢܝܪܐ ܕܦܝܫܐ ܝܠܗ ܡܘܬܒܐ ܐܠܘܟ. ܟܠ ܓܢܐ ܓܘ ܥܕܬܐ ܦܝܫܐ ܛܠܒܬܐ ܡܢܘܟ ܚܕ ܝܘܡܐ ܝܐ ܟܗܢܐ، ܓܪܓ ܬܚܪܬ ܠܗ ܐܗܐ. ܗܘ ܕܡܪܩܬ ܠܗ ܕܡܐ ܦܐܫ ܛܠܝܒܐ ܡܢܘܟ. ܓܫܩܬ ܠܓܢܘܟ، ܐܢ ܝܘܬ ܟܗܢܐ ܕܒܝܩܐ ܒܗܩܐ ܝܢ ܝܘܬ ܡܪܐ ܕܒܝܬܐ. ܐܢ ܝܘܬ ܕܒܝܩܐ ܒܗܩܐ، ܠܐ ܬܚܡܢܬ ܕܐܢ ܥܪ̈ܒܐ ܬܠܩܝ ܝܢ ܐܬܝ ܓܢܒ̈ܐ ܓܢܒܝ ܠܗܘܢ. ܐܢ ܝܘܬ ܡܪܐ ܕܒܝܬܐ، ܓܢܘܟ ܓܪܓ ܡܬܬ ܠܗ ܘܡܡܟܟܬ ܠܗ ܩܕ ܩܢܬ ܟܠ ܓܢܐ ܓܘ ܥܘܡܪܐ ܘܓܘ ܒܝܬܐ ܕܐܠܗܐ. ܡܢ ܗܕܟܐ ܟܗܢܘܬܐ، ܝܢ ܗܘ ܕܩܪܒܢ ܩܕ ܗܘܐ ܟܗܢܐ، ܝܢ ܗܘ ܕܝܠܗ ܟܗܢܐ، ܓܪܓ ܪܓܫ ܒܐܪܒܥܐ ܢܘܩܙ̈ܐ. ܚܕ ܡܢܗ، ܗܡܫܐ ܚܙܐ ܠܗ ܓܢܗ ܕܠܐ ܝܠܗ ܚܫܝܚܐ ܩܐ ܕܐܗܐ ܕܪܓܐ، ܘܝܠܗ ܝܗܒܠܬܐ ܕܐܠܗܐ ܗܘ ܕܩܡ ܡܚܫܚ ܠܗ ܘܫܟܪ ܐܠܗ، ܘܝܕܥ ܒܦܪܡܝܬܐ ܕܗܝ ܟܗܢܘܬܐ ܝܠܗ ܚܠܡܬܟܪܘܬܐ ܕܣܪܘܬܐ ܕܓܢܐ ܘܡܬܝܬܐ ܕܓܢܐ ܘܚܠܠܬܐ ܕܐܩܠܬ̈ܐ. ܠܐ ܝܠܗ ܕܗܘܐ ܫܠܝܛܢܐ ܘܗܡܙܡܢ ܕܝܗ ܗܘܝܐ ܠܩܕܡܐ، my way or the highway. ܠܐ ܝܠܗ ܚܡܝܢ، ܝܥܢܝ ܐܘܪܚܝ، ܝܥܢܝ ܚܘܫܒܚ ܐܘܪܚܐ ܕܒܥܝܬ ܠܗ. ܠܝܬ ܐܘܪܚܘܟ ܠܐܟܐ، ܝܠܗ ܐܘܪܚܐ ܕܡܫܝܚܐ. ܣܒܒ ܐܬܝܐ ܕܡܠܦܬ ܐܘܪܚܐ ܕܡܫܝܚܐ، ܠܐ ܐܘܪܚܐ ܕܝܘܟ. ܡܢܕܝ ܬܠܬܐ، ܓܪܓ ܗܘܐ ܠܗ ܢܣܝܢܐ ܪܘܚܢܝܐ ܘܗܝܡܢܘܬܐ ܫܪܝܪܬܐ. ܢܣܝܢܐ ܪܘܚܢܝܐ ܝܐܬܝܐ ܡܢ ܚܝܘܬܐ ܪܘܚܢܝܬܐ. ܐܝܢܐ ܗܘ ܐܢܫܐ، ܝܢ ܗܘ ܫܡܫܐ ܕܝܠܗ ܒܣܩܐ ܕܗܘܐ ܟܗܢܐ، ܠܐ ܝܠܗ ܚܝܐ ܚܝܘܬܐ ܪܘܚܢܝܬܐ ܘܠܐ ܝܠܗ ܝܕܝܥܐ ܡܘ ܝܠܗ ܡܥܢܝܘܗ، ܘܠܝܬ ܠܗ ܗܝܡܢܘܬܐ ܫܪܝܪܬܐ، ܒܚܙܝܬܘܢ ܝܢܦܠ ܓܘ ܪܒܐ ܙܒܘܢܝܬ̈ܐ. ܡܢܕܝ ܕܐܪܒܥܐ، ܗܘܐ ܠܗ ܢܣܝܢܐ ܒܬܓܒܪܬܐ ܕܓܢܬ̈ܐ ܘܡܚܒ ܠܐܚܘܢܗ ܐܝܟ ܓܢܗ، ܘܠܐ ܚܫܒ ܠܗ ܓܢܗ ܒܘܫ ܪܡܐ ܝܠܗ ܡܢ ܕܗܘ ܒܪܢܫܐ ܕܝܠܗ ܓܘ ܥܕܬܐ. ܣܒܒ ܚܠܡܬܟܪܘܬܐ ܕܟܗܢܘܬܐ ܓܪܓ ܝܠܦ ܠܗ ܡܢ ܡܫܝܚܐ ܘܕܡܘܬܒ ܠܗ ܓܢܗ ܓܒܝܠܬܐ ܕܐܝܕܗ ܡܢ ܚܘܒܐ ܕܝܗ ܩܐ ܕܐܢܝ ܐܢܫ̈ܐ. ܡܢ ܗܕܟܐ ܐܢܐ ܢܝܫܢܩ̈ܐ ܝܢ ܐܢܐ ܢܘܩܙ̈ܐ ܒܬ ܝܗܒܝ ܠܗ ܝܕܥܬܐ ܘܒܬ ܦܪܡܐ ܠܡܥܢܝܐ ܕܟܗܢܘܬܐ ܡܘܕܝ ܝܠܗ. ܝܠܗ ܪܙܐ ܕܡܕܒܪܢܘܬܐ ܐܠܗܝܬܐ ܩܐ ܦܘܪܩܢܐ ܕܒܪܢܫܐ ܘܟܠ ܓܢܐ. ܐܝܢܐ ܗܘ ܕܠܐ ܐܟܠ ܚܡ، ܗܘ ܕܒܪܒܙ ܠܛܝܦܐ ܕܡܫܝܚܐ ܕܩܡ ܠܗ ܘܟܝܠܐ ܐܠܗ، ܒܬ ܐܬܐ ܡܪܐ ܕܗܘ ܘܟܝܠܐ ܘܒܬ ܛܠܒ ܠܗ ܟܠ ܡܢܕܝ ܕܦܝܫ ܠܗ ܝܗܒܐ ܩܐܠܗ. ܢܘܩܙܐ ܬܪܝ ܝܠܗ ܫܘܠܛܢܘܬܐ، ܐܝܢܐ ܥܠ ܡܢܝ؟ ܠܐ ܥܠ ܒܪܢܫܐ ܐܚܟܝ، ܠܐ ܥܠ ܥܕܬܐ. ܣܒܒ ܟܗܢܘܬܐ ܠܐ ܝܠܗ dictatorship، ܠܐ ܗܘܐ ܕܝܟܬܬܘܪ، ܐܠܐ ܗܘܐ ܫܠܝܛܢܐ ܩܕܡܝܬܐ ܥܠ ܡܢܝ؟ ܥܠ ܓܢܗ، ܥܠ ܫܗܘܬܝܬ̈ܐ، ܥܠ ܟܪܒܗ، ܥܠ ܟܝܢ ܕܝܠܗ ܓܘ ܠܒܗ، ܥܠ ܣܢܝܬܐ، ܥܠ ܪܡܘܬܐ. ܐܢܝ ܟܠܗ ܓܪܓ ܗܘܐ ܙܒܛ ܐܠܗ ܡܚܒ ܢܦܠ ܒܪܒܐ ܬܘܪܩܠܐ ܘܦܫܝܠܘܬܐ ܘܚܛܝܬܐ ܓܘ ܚܝܘܬܗ، ܘܒܬ ܗܘܐ ܡܘܣܠܝܐ ܘܒܬ ܡܥܪܩ ܠܗܘܢ ܥܪ̈ܒܐ ܐܢܝ ܕܒܪܘܢܐ ܕܐܠܗܐ ܩܡ ܙܒܢ ܠܗܘܢ ܒܕܡܗ ܘܦܝܫܝ ܛܠܝܒܐ ܡܢܗ. ܓܪܓ ܗܘܐ ܚܫܝܚܐ ܗܘ ܕܦܐܫ ܩܠܝܐ ܩܐ ܟܗܢܘܬܐ ܥܠ ܕܐܢܝ ܡܘܗܒ̈ܬܐ ܪ̈ܘܚܢܝܐ، ܐܝ ܕܢܝܚܘܬܐ، ܡܟܝܟܘܬܐ، ܡܪܝܟܬܐ ܕܒܝܢܐ، ܗܘܐ ܒܫܠܡܐ ܗܡܫܐ، ܠܫܢܐ ܒܣܝܡܐ، ܗܘܝ ܠܗ skill of communication، ܝܕܥ ܕܐܟܝ ܫܩܠ ܘܝܗܒܠ ܡܢ ܐܢܫ̈ܐ. ܘܠܐ ܗܘܐ ܫܘܗܪܢܐ ܒܡܢܕܝ ܕܝܠܗ ܫܩܝܠܐ ܥܠܡܢܝܐ، ܣܒܒ ܡܢܕܝ ܕܥܠܡܐ ܘܝܘܠܦܢܐ ܕܥܠܡܐ ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܠܐ ܐܬܐ ܠܝ ܠܟܣܠܘܟܘܢ ܒܚܟܡܬܐ ܕܥܠܡܐ. ܡܪܝ ܦܘܠܘܣ ܝܗܘܐ philosopher ܘܟܠܗ ܝܕܥܬܐ ܕܦܝܠܣܘܦܝܐ ܕܝܘܢܝ̈ܐ ܐܝܬ ܗܘܐ ܠܗ، ܒܣ ܒܐܡܪܐ ܟܠܗ ܚܫܝ ܗܘܐ ܠܝ ܚܘܣܪܢܐ ܘܚܫܝ ܗܘܐ ܠܝ ܗܝܟ ܡܢܕܝ. ܒܐܡܪܐ ܠܐ ܐܬܐ ܠܝ ܠܟܣܠܘܟܘܢ ܒܚܟܡܬܐ ܕܒܪܢܫܐ ܝܢ ܒܚܟܡܬܐ ܕܥܠܡܐ، ܐܠܐ ܐܬܐ ܠܝ ܠܟܣܠܘܟܘܢ ܒܚܝܠܐ ܘܗܡܙܡܢ ܕܐܠܗܐ. ܗܘ ܕܒܥܐ ܥܒܕ ܫܘܗܪܐ، ܠܐ ܟܠܐ ܥܒܕ ܫܘܗܪܐ ܒܡܢܕܝ ܕܝܠܗ ܫܩܝܠܐ. ܥܒܕ ܫܘܗܪܐ، ܒܐܡܪܐ ܥܒܕ ܫܘܗܪܐ، ܥܒܕ ܫܘܗܪܐ ܒܡܪܝܐ. ܥܒܕ ܫܘܗܪܐ ܒܡܫܝܚܐ ܗܘ ܕܩܡ ܓܒܝ ܠܗ. ܥܒܕ ܫܘܗܪܐ ܒܨܠܝܒܐ ܕܡܪܢ ܕܝܠܗ ܫܘܗܪܐ. ܡܢܕܝܢ̈ܐ ܙܘܕܐ ܡܢ ܗܕܟ ܝܢܐ ܣܛܢܝ̈ܐ ܘܠܐ ܝܢܐ ܡܢ ܐܠܗܐ. ܫܒܘܩ ܐܠܗܐ ܚܩܪܘܟ، ܠܐ ܐܢܬ ܚܩܪܬ ܠܓܢܘܟ. ܡܢ ܗܕܟܐ ܟܗܢܐ ܓܪܓ ܗܘܐ ܙܒܛ ܥܠ ܫܗܘܬܝܬ̈ܐ، ܥܠ ܓܢܗ. ܠܐ ܥܒܪ ܓܘ ܡܕܒܚܐ ܗܘ ܠܐ ܨܝܡܐ. ܠܐ ܥܒܪ ܓܘ ܡܕܒܚܐ ܗܘ ܠܐ ܡܘܬܒܐ ܗܘܪܪܐ. ܡܝܩܪ ܠܦܓܪܐ ܘܕܡܐ ܕܡܪܢ ܐܝܓܗ ܕܝܠܗ ܡܬܘܝܗ، ܐܝܓܗ ܕܝܠܗ ܡܩܕܘܫܐ، ܐܝܓܗ ܕܝܠܗ ܡܕܟܘܝܐ. ܓܪܓ ܗܘܐ ܨܝܡܐ ܒܥܕܢܐ ܕܟܗܢܐ. ܠܐ ܨܠ ܐܟܠ ܟܟ̈ܐ ܘܚܪܬܐ ܐܣܩ ܥܒܕ ܪܙܐ. ܠܐ ܝܠܗ ܚܡܝ ܐܢܝ ܡܢܕܝܢ̈ܐ، ܝܢ ܥܒܕ floss. ܐܢܝ ܡܢܕܝܢ̈ܐ ܟܠܗ ܠܐ ܝܠܗ ܚܡܝ ܡܢ ܟܗܢܘܬܐ. ܝܢ ܡܬܒ ܬܠܝܦܘܢܐ ܩܕܡܗ ܘܟܠܐ ܡܟܪܙ. ܕܐܝ ܕܐܟܝ ܠܒܝܫܬܗ ܗܘܝܐ ܕܢܓܝܒܘܬܐ. ܦܝܫܐ ܝܠܗ ܝܗܒܐ ܩܐܠܘܟ ܐܣܟܝܡܐ ܟܘܡܐ، ܠܒܫܬ ܐܣܟܝܡܐ ܟܘܡܐ. ܓܟܝܬ̈ܐ ܘܬܘܡܒܠܢ̈ܐ ܐܚܘܢܘ̈ܬܝ ܠܐ ܝܢܐ ܕܝܢ. ܐܝܢܐ ܐܬܝܐ ܝܢܐ ܡܢ ܡܥܪܒܝܐ، ܡܢ ܦܪܣܒܝܬܪܝܐ ܐܘܢܓܠܝܐ، ܐܢ ܩܡ ܡܚܐ ܠܗ ܐܗܐ ܠܒܫܬܐ، ܩܕ ܫܚܠܦܝ ܠܗ ܟܠ system، ܩܕ ܡܘܪܝ ܗܘܐ ܚܕ ܡܢܕܝ ܚܕܬܐ. ܒܬܪ ܫܠܛܢ ܐܗܐ ܟܗܢܐ ܥܠ ܓܢܗ، ܘܗܘܐ ܙܒܛ ܠܓܢܗ، ܕܗܘܐ ܒܨܘܡܐ، ܒܨܠܘܬܐ، ܕܩܪܐ ܟܬܒܐ ܩܕܝܫܐ، ܡܙܝܕ ܝܘܠܦܢܐ، ܟܠ ܝܘܡ ܗܘܐ ܒܩܪܝܐ، ܗܘܐ ܡܟܝܟܐ ܩܐ ܡܠܘܦܐ، ܢܝܚܐ، ܠܫܢܐ ܒܣܝܡܐ ܐܝܟ ܕܐܡܝܪܢ، ܘܠܐ ܗܘܐ ܡܩܪܨܢܐ، ܘܡܠܦܢܐ ܕܒܘܚܬܢ، ܘܕܪܝܢܐ ܕܫܠܦܐ ܓܘ ܥܕܬܐ. ܨܝܪ ܪܚܫܐ ܕܦܓܪܐ ܘܕܪܘܚܐ ܒܡܢܕܝܢ̈ܐ ܪܘܚܢܝܐ، ܬܚܡܢܬܐ ܗܘܝܐ ܪܘܚܢܝܬܐ، ܗܝ ܥܕܢܐ ܐܘܦ ܗܡܙܡܢ̈ܐ ܒܬ ܗܘܝ ܪܘܚܢܝܐ. ܐܝܢܐ ܐܢ ܬܚܡܢܬܐ ܝܠܗ ܓܘ مادة ܘܓܘ ܙܘܙܐ، ܡܒܝܢܐ ܐܘܦ ܠܗܡܙܡܬܐ ܐܘܪܚܐ ܕܡܟܪܙܬܐ. ܘܒܘܬ ܕܪܓܐ ܕܟܗܢܘܬܐ، ܐܒܗ̈ܬܐ ܪܒܐ ܟܫܚ ܠܗܘܢ ܘܝܗܒ ܠܗܘܢ ܪܒܐ ܢܘܗܪܐ ܥܠ ܕܪܓܐ ܕܟܗܢܘܬܐ، ܕܝܠܗ ܚܕ ܕܪܓܐ ܩܕܝܫܐ ܕܟܗܢܐ ܗܘܝܐ ܝܠܗ ܒܕܘܡܝܐ ܕܡܪܢ ܓܘ ܡܕܒܚܐ. ܡܪܢ ܝܗܘܐ ܟܗܢܐ ܘܕܒܚܐ at the same time. ܗܘ ܡܘܩܪܒ ܠܗ ܦܓܪܐ ܘܕܡܐ، ܘܗܘ ܝܗܘܐ ܟܗܢܐ ܘܪܒ ܟܘܡܪ̈ܐ. ܡܢ ܗܕܟܐ ܟܗܢܐ ܓܪܓ ܗܘܐ ܕܡܝܐ ܠܡܪܐ ܒܟܠ ܡܢܕܝ. ܡܢ ܗܕܟܐ ܝܠܗ ܕܚܕ ܕܪܓܐ ܥܠܝܐ. ܒܐܡܪܐ ܝܠܗ ܡܪܝ ܢܪܣܝ ܩܝܬܪܐ ܕܪܘܚܐ: ܫܡܥ ܝܐ ܟܗܢܐ ܠܐܝܟܐ ܡܛܐ ܠܘܟ ܒܘܬ ܕܪܓܘܟ، ܘܪܓܘܕ ܡܢ ܩܡ ܡܪܘܟ ܘܡܝܩܪ ܠܕܪܓܘܟ ܐܝܟ ܕܝܠܗ ܚܫܚܬܐ ܐܠܗ. ܚܙܝ ܕܦܝܫ ܠܘܟ ܡܘܪܡܐ ܠܥܠܠ ܡܢ ܟܪ̈ܘܒܐ ܘܠܥܠܠ ܡܢ ܣܪ̈ܦܐ ܘܠܥܠܠ ܡܢ ܟܝܢܐ ܗܘ ܕܒܕܘܒܪܘܟ ܐܝܟ ܕܝܠܗ ܚܫܚܬܐ ܐܠܘܟ. ܚܙܝܐ ܒܕܘܒܪܘܟ، your moral ethic. ܚܪܬܐ، ܚܙܝ ܕܦܝܫ ܠܘܟ ܡܗܘܡܢܐ ܠܬܓܒܘܪ̈ܐ ܚܙܝܢ̈ܐ ܕܡܪܘܟ. ܘܝ ܠܕܗܘ ܟܗܢܐ ܕܒܪܒܙ ܠܡܪܥܝܬܐ ܒܠܫܢ̈ܐ، ܝܢ ܦܘܠܚܢ̈ܐ ܒܛܝܠ̈ܐ، ܝܢ ܒܟܪܒܐ، ܝܢ ܒܟܝܢܐ ܕܝܗ، ܝܢ ܡܩܪܨܘܬܐ، ܝܢ ܒܫܘܗܪܐ ܕܝܗ، ܝܢ ܒܪܩܝܘܬܐ، ܝܢ ܠܐ ܡܫܬܡܥܢܘܬܐ، ܝܢ ܒܚܫܒܐ ܝܠܗ ܐܘܢ ܝܠܗ ܥܩܠܕܪ ܘܐܢ ܐܚܪܢܐ ܗܝܟ ܡܢܕܝ ܠܐ ܝܕܥܝ. ܟܗܢܐ ܚܕܬܐ ܓܪܓ ܗܘܐ ܡܫܬܡܥܢܐ ܠܕܐܢܝ ܕܝܢܐ ܚܕܪ̈ܘܢܐ ܐܚܘܢܘ̈ܬܝ ܟܗܢ̈ܐ. ܠܐ ܡܣܠܐ ܐܠܗ ܕܐܝ ܕܐܟܝ ܘܕܐܢ ܒܗܩܘܬܐ ܘܝܗܒܠ ܠܗ ܐܢܝ ܟܗܢ̈ܐ ܐܝܩܪܐ ܕܝܗܝ، ܣܒܒ ܝܢܐ ܚܠܡܬܟܪ̈ܐ ܘܡܗܘܡܢ̈ܐ ܩܐ ܡܫܝܚܐ، ܗܠ ܐܝܓܗ ܕܦܠܛ ܠܗ ܡܢ ܚܠܡܬܟܪܘܬܐ. ܗܡܫܐ ܗܘ ܒܩܪܢܐ ܡܢ ܩܕܡ ܕܥܒܕ ܡܢܕܝ، ܒܩܪ ܡܢ ܐܚܘܢܘ̈ܬܝ ܟܗܢ̈ܐ، ܒܩܪ ܡܢ ܐܦܣܩܘܦܐ ܕܝܗ ܡܢ ܩܕܡ ܕܥܒܕ ܡܢܕܝ. ܠܐ ܫܩܠ ܘܥܒܕ ܡܢܕܝ ܡܢ ܓܢܗ. ܘܡܚ ܒܬ ܢܦܠ ܓܘ ܪܒܐ ܚܠܛܘܢܝܐ ܘܒܛܝܠܘܬܐ ܘܪܩܝܘܬܐ ܘܫܘܗܪܐ، ܘܫܘܗܪܐ ܒܬ ܢܒܠ ܠܗ ܠܬܠܩܐ. ܡܢ ܗܕܟܐ ܒܐܡܪܐ ܝܠܗ ܡܪܝ ܢܪܣܝ، ܒܐܗܐ ܐܣܟܝܡܐ ܟܐ ܟܠܐ ܟܗܢܐ ܒܗܝ ܥܕܢܐ، ܘܠܝܬ ܠܗ ܕܘܡܝܐ ܗܝ ܓܘܪܘܬܐ ܕܐܠܗ ܡܩܪܘܒܐ ܝܠܗ، ܦܝܫܬܐ ܝܠܗ ܝܗܒܠܬܐ ܩܐܠܗ. ܠܕܘܡܝܐ ܕܐܢܝ ܫܠܝܚ̈ܐ. ܡܢ ܗܕܟܐ ܟܗܢܐ ܓܪܓ ܗܘܐ ܡܠܦܢܐ، ܡܠܦܢܘܬܐ ܪܘܚܢܝܬܐ، ܠܐ ܡܢ ܩܘܠܚܐ ܕܪܝܫܗ، ܠܐ ܡܢ ܡܠܦܢܘܬܐ ܕܗܘ ܚܫܒ ܠܗ، ܐܠܐ ܓܫܩ ܐܒܗ̈ܬܐ ܡܘܕܝ ܝܗܘܐ ܡܠܘܦܐ ܓܘ ܕܐܗܐ ܡܢܕܝ. ܠܐ ܢܘܟܪܝܐ ܕܐܟܝ ܒܚܙܝܐ ܐܕܝܘܡ ܒܪܢܫܐ ܠܐ ܗܘܐ ܒܘܨܝܐ ܠinternet، ܣܒܒ ܠܐ ܡܨܚ ܫܩܠܚ ܡܢܕܝ ܕܘܙ ܡܢ internet. ܡܢ ܩܕܡ ܕܓܫܩܢ internet ܕܝܪܢ ܠܐܒܗ̈ܬܝ، ܐܢܝ ܕܐܟܝ ܒܩܪܝܐ ܐܒܗ̈ܬܐ، ܠܐ ܐܚܟܝ ܟܠܚ ܐܡܪܚ ܥܕܬܐ ܫܠܝܚܝܬܐ ܐܝܢܐ ܦܘܠܚܢܐ ܕܫܠܝܚ̈ܐ ܠܐ ܥܒܕܚ. ܡܢ ܗܕܟܐ ܐܢܢܩܝܬܐ ܝܠܗ ܩܐ ܟܗܢܐ ܕܗܘܐ ܪܘܚܢܝܐ ܘܡܝܩܪܢܐ ܒܕܪܓܐ. ܗܘܐ ܡܪܐ ܕܐܝܩܪܐ ܓܘ ܬܘܬܐ ܩܝܡܬܐ، ܚܫܬܐ ܠܒܝܬܐ ܕܐܢܫ̈ܐ، ܡܠܦܢܐ، ܬܓܒܪܢܐ، ܡܣܚܒܪܢܐ ܕܒܢܝ̈ ܡܪܥܝܬܐ. ܣܒܒ ܟܗܢܘܬܐ ܠܐ ܝܠܗ ܐܚܟܝ ܐܟܠܬܐ ܘܫܬܝܬܐ، ܝܠܗ ܣܚܒܪܬܐ، ܝܠܗ ܡܐܟܠܬܐ ܕܡܪܥܝܬܐ، ܡܐܟܘܠܬܐ ܪܘܚܢܝܬܐ، ܡܝܩܪܬܐ ܠܪ̈ܙܐ ܕܥܕܬܐ. ܠܐ ܝܗܒܢ ܡܘܗܒ̈ܬܐ ܕܐܠܗܐ ܩܕ ܫܩܠܢ ܙܘܙ̈ܐ. ܡܘܗܒܬܐ ܕܐܠܗܐ ܘܒܘܪܟܬܐ ܕܝܗ ܠܐ ܝܠܗ ܒܙܘܙ̈ܐ، ܝܠܗ ܚܘܪܝ، ܗܘ ܕܝܠܗ member ܘܗܘ ܕܠܐ ܝܠܗ member، ܓܪܓ ܦܝܫܐ ܝܗܒܠܬܐ. ܐܝܓܗ ܕܡܪܢ ܫܕܘܪܐ ܝܠܗ ܚܕ ܦܪܨܘܦܐ ܬܡܐ، ܠܐ ܝܬܘܢ ܒܩܪܢ ܒܐܬܝܐ ܝܠܗ، ܐܝܬܠܗ ܬܫܡܫܬܐ ܕܥܢܝܕܐ ܝܢ ܥܡܕܐ، ܡܢ ܩܕܡ ܕܒܩܪܢ ܝܘܬ member، ܗܠܐ ܡܘܗܒܬܘܟ ܩܐܠܗ ܣܒܒ ܚܘܪܝ ܕܩܘܒܠܗ، ܠܐ ܙܒܢܬ ܠܗ، ܠܐ ܥܒܕܬ ܠܗ member ܐܝܓܗ ܒܝܗܒܬ ܠܗ ܡܘܗܒܬܐ ܩܐܠܗ. ܣܒܒ ܐܗܐ ܠܐ ܝܠܗ ܦܘܠܚܢܐ ܕܐܒܗ̈ܬܐ ܘܠܐ ܕܟܬܒܐ ܩܕܝܫܐ. ܣܒܒ ܡܪܢ ܠܐ ܡܘܠܦ ܠܗ ܗܕܟܐ ܩܐ ܬܠܡܝ̈ܕܐ. ܦܝܠܝܦܘܣ ܐܝܓܗ ܕܡܘܥܡܕ ܠܗ ܠܕܗܘ ܟܘܫܝܐ، ܠܐ ܐܡܪܗ ܬܐ ܐܡܪܢܘܟ ܐܢܬ member ܕܡܘܕܝ ܥܘܡܪܐ ܝܘܬ، ܕܐܘܪܫܠܡ ܝܢ ܕܟܘܫܝܐ ܝܘܬ، ܕܐܝܟܐ ܝܘܬ، ܓܪܓ ܝܗܒܬ ܡܢܒܪܘܬܘܟ ܡܢ ܩܕܡ ܕܡܥܡܕܢܘܟ. ܐܡܪܗ ܬܐ ܗܡܘܢ ܒܝܫܘܥ ܡܫܝܚܐ، ܬܐ ܥܡܘܕ ܘܩܒܠ ܦܘܪܩܢܐ ܘܚܕܘܬܐ ܐܒܕܝܢܝܬܐ. ܠܐ ܐܡܪܗ ܬܐ ܗܠ membership. ܘܠܐ ܡܪܝ ܦܛܪܘܣ ܐܝܓܗ ܕܩܝܡ ܠܗ ܡܥܡܘܕܐ ܐܢ 3000 ܓܢܬ̈ܐ، ܐܡܪܗ ܩܐܠܘܟ ܚܙܝܡܘܢ ܐܡܪܢܘܟܘܢ ܒܥܝܬܘܢ ܗܘܝܬܘܢ ܡܫܝܚܝ̈ܐ ܓܪܓ ܩܕܡܝܬܐ ܗܘܝܬܘܢ member ܕܕܗܝ ܥܕܬܐ ܕܐܘܪܫܠܡ. ܬܝܡܘܢ ܥܒܘܪܘܢ ܚܪܬܐ ܗܘ ܡܢܕܝ ܕܝܗܒܝܬܘܢ ܚܘܪܝ ܝܗܒܝܬܘܢ ܒܚܘܒܐ ܕܝܘܟܘܢ. ܠܐ ܒܚܝܠܐ، ܐܝܟ ܕܐܡܝܪܗ ܡܪܝ ܦܛܪܘܣ ܩܐ ܚܢܢܝܐ ܘܫܦܝܪܐ، ܐܡܝܪܗ ܠܐ ܝܗܘܐ ܡܢܕܝ ܕܝܘܟ ܡܢ ܩܕܡܝܬܐ؟ ܡܢܝ ܝܗܘܐ ܕܒܝܩܘܟ ܐܢܬ؟ ܝܥܢܝ ܡܢܝ ܝܗܘܐ ܕܒܝܩܘܟ ܐܢܬ ܘܥܠܕܬ ܗܘܐ ܩܐ ܪܘܚܐ ܕܐܠܗܐ ܒܡܢܕܝ ܕܥܒܕ ܠܗ؟ ܐܚܬܘܢ ܡܢ ܚܘܪܝ، ܡܢ ܚܘܒܐ ܕܝܘܟܘܢ. ܡܐ ܐܚܢܢ ܠܐ ܝܘܚ ܒܐܡܪܐ ܠܐ ܝܗܒܝܬܘܢ ܡܥܣܪ̈ܐ، ܐܠܐ ܟܠ ܡܢܕܝ ܗܘܐ ܒܚܘܒܐ، ܘܠܐ، ܟܗܢܘܬܐ ܠܐ ܦܝܫܐ ܙܘܒܢܬܐ. ܡܘܗܒܬܐ ܕܐܠܗܐ ܠܐ ܦܝܫܝ ܙܘܒܢܐ، ܠܐ ܒܙܘܙ̈ܐ، ܠܐ ܡܥܡܘܕܝܬܐ ܡܬܢ prices ܐܠܗ. ܗܘ ܕܒܥܐ ܡܬܒ، ܡܬܒ. ܒܘܪܟܐ ܠܐ ܡܬܢ ܐܢܐ ܙܘܙ̈ܐ ܟܡܐ ܒܪܟܢܘܟ. ܘܠܐ ܩܘܪܒܢܐ ܩܕܝܫܐ ܚܕ ܝܘܡܐ ܒܫܪܐ ܓܪܓ ܡܬܬ ܓܘ ܣܠܐ ܩܕ ܦܝܫܬ ܡܒܘܪܟܐ. ܒܘܪܟܬܐ ܠܐ ܩܒܠܬ ܠܗ ܒܙܘܙ̈ܐ. ܒܘܪܟܬܐ ܒܩܒܠܬ ܠܗ ܒܚܘܒܘܟ ܩܐ ܡܪܢ، ܒܗܝܡܢܘܬܘܟ ܩܐ ܡܪܢ، ܦܘܠܚܢܢܘܟ ܘܛܥܘܢܝܬ̈ܐ ܕܪܘܚܐ ܕܩܘܕܫܐ ܕܬܥܒܕ ܩܐ ܡܪܢ، ܗܝ ܥܕܢܐ ܦܝܫܬ ܡܒܘܪܟܐ. ܒܗܝܪܬܐ ܕܡܣܟܢ̈ܐ ܒܐܡܪܐ ܦܝܫܝܬܘܢ ܒܘܪܟܐ، ܒܐܡܪܐ ܝܠܗ ܓܘ ܥܬܝܩܬܐ. ܟܗܢܘܬܐ ܝܠܗ ܬܓܪܘܬܐ ܪܘܚܢܝܬܐ، ܠܐ ܝܠܗ ܙܒܢܬܐ ܕܡܘܗܒ̈ܬܐ. ܡܢ ܗܕܟܐ ܒܚܙܝܐ ܝܘܚ ܐܕܝܘܡ ܝܐ ܡܘܚܒ̈ܐ، ܚܕܟܡܐ ܕܢܦܠ ܠܗܘܢ ܓܘ ܛܡܥܟܪܘܬܐ ܘܡܘܚܝ ܚܕܪܗ ܠܙܘܙ̈ܐ. ܠܐ ܝܢܐ ܒܚܙܝܐ ܫܒܘܩ ܡܢ ܙܘܙ̈ܐ ܩܕܡܗ ܘܫܗܘܬܝܬ̈ܐ ܕܝܗ، ܒܚܝܠܢܘܬܐ ܩܡ ܐܟܠܐ ܠܢ. ܐܢܝ ܕܝܢܐ ܕܒܝܩܐ ܒܫܪܥܬ ܘܫܘܠܛܢܐ ܥܠ ܛܝܦܐ. ܡܠܦܢܘܬܐ ܐܝ ܕܝܠܗ ܐܝܟ ܪܙܝܘܬܐ. ܡܬܝܬܐ ܕܐܝܕܬ̈ܐ ܩܕܝܫ̈ܐ ܘܥܠ ܕܐܢܝ ܕܦܝܫ ܠܗܘܢ ܩܘܒܠ ܠܗܘܢ ܐܗܐ ܡܘܗܒܬܐ. ܟܐ ܚܫܒܝ ܠܗ ܐܚܟܝ ܡܬܝܬܐ ܕܐܝܕܐ، ܠܝܬ ܐܝܩܪܐ ܓܘܗ. ܠܐ ܝܘܚ ܒܚܙܝܐ ܓܘ ܙܒܢܐ ܕܝܢ ܡܢܝ ܕܒܩܪ ܡܢܝ ܝܠܗ ܕܙܕܥ ܡܢ ܐܠܗܐ، ܘܡܢܝ ܝܠܗ ܗܘ ܕܝܠܗ senior، ܝܥܢܝ ܗܘ ܕܝܠܗ ܒܘܫ ܥܬܝܩܐ، ܕܝܠܗ ܦܝܫܐ ܩܘܒܠܐ ܣܝܡܝܕܐ. ܒܚܙܝܐ ܝܘܚ ܙܥܘܪ̈ܐ ܗܘܐ ܠܗܘܢ ܫܠܝܛܢ̈ܐ ܥܠ ܓܘܪ̈ܐ، ܙܥܘܪ̈ܐ ܘܚܬ̈ܐ ܗܘܐ ܠܗܘܢ ܡܣܠܝܢ̈ܐ ܥܠ ܕܐܢܝ ܕܝܢܐ ܒܘܫ ܓܘܪ̈ܐ ܡܢܗ. ܠܐܟܐ ܒܝܕܥܝܐ ܝܘܚ ܢܦܠܐ ܝܠܗ ܐܝܐ ܟܗܢܘܬܐ ܫܪܝܪܬܐ، ܐܠܐ ܒܠܒܫܐ ܝܠܗ ܚܕ ܦܬܐ ܕܥܠܕܝܬܐ ܘܫܘܗܪܐ ܘܪܩܝܘܬܐ ܒܟܠ ܡܢܕܝ. ܒܚܫܒܐ ܝܢܐ ܝܢܐ ܥܩܠܕܪ̈ܐ، ܒܚܫܒܐ ܝܢܐ ܐܝܓܗ ܕܩܘܒܠ ܠܗܘܢ ܟܗܢܘܬܐ، ܩܘܒܠ ܠܗܘܢ inspiration، ܗܘ وحي ܕܐܬܐ ܟܠ ܡܢܕܝ ܝܕܥܝ. ܟܗܢܘܬܐ ܠܐ ܝܠܗ ܗܕܟ. ܟܗܢܘܬܐ ܝܠܗ ܬܘܠܡܕܐ ܘܚܠܠܬܐ ܕܐܩܠܬ̈ܐ، ܘܕܒܥܐ ܗܘܐ ܟܗܢܐ ܚܠܠ ܐܩܠܬ̈ܐ ܕܐܚܘܢܘ̈ܬܐ ܘܐܩܠܬ̈ܐ ܕܐܢܝ ܕܝܢܐ ܒܘܫ ܓܘܪ̈ܐ ܡܢܗ ܒܟܗܢܘܬܐ ܘܡܫܡܫܢ̈ܐ ܕܝܗ. ܐܝܐ ܝܠܗ ܟܗܢܘܬܐ ܐܚܘܢܘ̈ܬܝ، ܠܐ ܝܠܗ ܥܠܕܝܬܐ. ܒܟܪܝܘܬܐ ܗܡܙܘܡܐ ܝܘܚ. ܟܗܢܘܬܐ ܓܪܓ ܗܘ ܟܗܢܐ ܩܪܒܢ ܘܕܐܪ ܘܬܘܒ ܘܫܚܠܦ ܐܘܪܚܐ ܕܚܝܘܬܗ، ܡܡܟܟ ܓܢܗ، ܦܬܚ ܠܒܗ ܩܐ ܙܥܘܪ̈ܐ ܘܩܐ ܓܘܪ̈ܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ ܘܩܐ ܕܝܢ̈ܐ ܕܝܣܪܝܠ، ܒܐܡܪܐ ܝܠܗ ܫܡܥܝܬܘܢ ܠܓܘܪܐ ܐܝܟ ܕܫܡܥܝܬܘܢ ܠܙܥܘܪܐ، ܘܫܡܥܝܬܘܢ ܠܙܥܘܪܐ ܐܝܟ ܕܫܡܥܝܬܘܢ ܠܓܘܪܐ. ܠܐ ܡܣܠܝܚ ܠܕܐܢܝ ܕܝܢܐ ܙܥܘܪ̈ܐ، ܣܒܒ ܐܢܝ ܕܝܢܐ ܙܥܘܪ̈ܐ ܡܠܐܟ̈ܐ ܗܡܫܐ ܟܠܝܐ ܝܢܐ ܩܡ ܦܬܐ ܕܒܒܝ ܕܒܫܡܝܐ. ܗܕܟܐ ܐܡܪܗ ܡܪܢ. ܐܝܢܐ ܡܪܢ ܝܗܒܠܗ ܘܝ ܩܐ ܕܐܢܝ ܕܡܠܦܝ ܘܠܐ ܥܒܕܝ، ܩܐ ܕܐܢܝ ܕܟܠܝ ܥܒܕܝ ܠܗ ܓܢܝܗܝ ܙܕܝܩ̈ܐ ܘܠܐ ܥܒܕܝ، ܘܩܐ ܕܐܢܝ ܡܫܦܪ̈ܢܐ ܕܡܫܦܪܝ ܘܝܥܠܕܝ ܘܥܒܝܕܐ ܠܗܘܢ ܟܗܢܘܬܐ ܚܕ ܬܓܪܘܬܐ ܙܘܙܢܝܬܐ ܘܡܠܝܬܐ ܡܢ ܫܗܘܬܝܬ̈ܐ ܘܛܡܥܟܪܘܬܐ. ܟܗܢܘܬܐ ܦܝܫܐ ܩܕܝܫܬܐ ܣܒܒ ܝܗܒܢ ܟܗܢܘܬܐ ܩܕܝܫܐ ܝܠܗ، ܐܝܢܐ ܐܢܝ ܕܠܐ ܗܘܐ ܠܗܘܢ ܡܗܘܡܢ̈ܐ ܥܠ ܢܛܪܬܐ ܕܟܗܢܘܬܐ، ܓܘܓܝ ܒܝܗ ܕܘܙ ܘܒܫܘܠܛܢܐ ܕܦܝܫܠܗ ܝܗܒܐ ܩܐܠܗ، ܠܐ ܝܕܥ ܠܗܘܢ ܡܦܠܚܝ ܠܗ ܐܠܐ ܩܐ ܙܠܘܡܝܐ. ܘܩܪܡܘܬܐ ܕܓܢܝܗܝ ܘܫܡܝܗܝ ܗܘܐ ܕܘܙ. ܐܝܢܐ ܐܝܟܐ ܒܬ ܐܙܠܚ ܝܘܡܐ ܐܚܪܝܐ، ܐܢ ܐܕܝܘܡ ܝܘܡܐ ܟܠܗ ܥܠܡܐ ܚܩܪܝ ܘܚܫܒ إنه ܝܘܢ ܚܕ ܐܢܫܐ ܨܦܝܝ ܘܕܫܕܫܢ ܠܕܐܢܝ ܕܝܢܐ ܒܘܫ ܙܥܘܪ̈ܐ ܡܢܝ، ܝܘܡܐ ܐܚܪܝܐ ܡܢܝ ܒܟܠܐ ܩܐܠܘܟܘܢ ܣܢܓܪܐ ܝܢ lawyer ܕܡܨܐ ܦܪܩ ܠܘܟܘܢ ܡܢ ܕܝܘܢ ܕܝܠܗ ܒܐܬܝܐ؟ ܡܢ ܗܕܟܐ ܟܗܢܘܬܐ ܝܠܗ ܚܕ ܕܪܓܐ ܩܕܝܫܐ ܓܘ ܥܕܬܐ، ܘܐܒܗ̈ܬܐ ܡܝܩܪܝ ܗܘܘ ܠܗ، ܘܐܝܬ ܗܘܐ ܪܒܐ ܡܢ ܩܕܝܫ̈ܐ، ܚܕ ܡܢܗ ܝܗܘܐ ܡܪܝ ܢܪܣܝ ܩܝܬܪܐ ܕܪܘܚܐ، ܝܗܘܐ ܟܗܢܐ، ܐܝܬ ܠܗ ܙܘܕܐ ܡܢ 2000 ܡܡܪ̈ܐ. ܒܥܝܚ ܚܙܚ ܛܥܘܢܝܬ̈ܐ ܐܝܟ ܕܐܗܐ ܟܗܢܐ ܩܕܝܫܐ، ܒܡܠܦܢܘܬܐ، ܒܕܘܒܪ̈ܐ، ܠܐ ܒܚܟܡܬܐ ܕܥܠܡܐ ܘܩܪܛܝܣܐ ܕܥܠܡܐ ܘشهادات ܡܘ ܫܩܝܠܐ. ܠܐ ܐܡܪܬ ܠܝ ܡܘ ܫܩܝܠܐ، ܬܐ ܡܚܙܝ ܠܝ ܟܡܐ ܓܢܬ̈ܐ ܡܘܝܬ ܟܣ ܡܪܢ، ܬܐ ܡܚܙܝ ܠܝ ܟܡܐ ܓܢܬ̈ܐ ܕܡܘܚܝܐ، ܟܡܐ ܓܢܬ̈ܐ ܡܘܕܥܪܘܟ ܡܢ إدمان ܘaddiction، ܬܐ ܡܚܙܝ ܠܝ ܟܡܐ ܡܣܟܢ̈ܐ ܕܡܘܟܠܐ ܗܠ ܐܕܝܐ، ܘܟܡܐ building ܩܐ ܝܬܘܡ̈ܐ ܒܢܝܐ ܝܘܬ. ܠܐ ܒܥܝܚ ܚܩܪܐ ܐܪܥܢܝܐ ܘمنشآت مدنية ܒܢܐ ܠܢ، ܒܢܝܡܘܢ ܩܐܠܢ ܡܕܪ̈ܣܢܐ ܪ̈ܘܚܢܝܐ ܘܩܐ ܚܝܘܬܐ ܪܘܚܢܝܬܐ ܕܒܢܝܐ ܕܘܪܐ ܪܘܚܢܝܐ، جيل روحي. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܨܠܚ ܒܘܬ ܚܛܪ ܟܠܗ ܟܗܢ̈ܐ. ܐܚܢܢ ܒܥܝܚ ܠܗܘܢ، ܐܝܐ ܒܣ ܝܗܘܐ ܚܕܐ ܓܫܩܬܐ ܪܘܚܢܝܬܐ ܥܠ ܕܪܓܐ ܕܟܗܢܘܬܐ ܘܚܕ ܡܪܫܬܐ ܩܐ ܟܠܗ ܐܚܘܢܘ̈ܬܢ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ. ܛܠܒܚ ܐܝܟ ܕܝܠܗ ܒܛܠܒܐ ܡܪܝ ܢܪܣܝ ܕܡܝܩܪܚ ܥܠ ܕܪܓܐ ܕܟܗܢܘܬܐ، ܠܒܫܬܐ ܕܟܗܢܘܬܐ، ܕܠܐ ܗܘܚ ܡܣܚܪܐ ܕܣܛܢܐ ܘܒܪܢܫܐ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܢܐ، ܐܚܘܢܐ ܐܘܓܢ ܡܕܢܚܝܐ.